በእግዚአብሔር ከስር ካለም ዲየ ቀበላኑ በልፍክያ ይግሉ ይካይ ሀፖ ስሮ ስር ካለም ዲየ ግሚ ግሩፕ ሃይ ሌቨል ያኪታኪ ክሎበል ስካፍ ባይ ይግሉ ይካይ ከበላን ፍዩ ይስቲ ከባ አይ ጂና ጂስታ የቀሪበ ከጃይ ብንሪው ኪ ሀፖ ነጥያ ስሮ ኦር ባላን ባ ከስቲት ለጆኒ ከደይ ከወይ ለጊስቲት ከባላለ ራይሽሻ ሻበሮ ክሪጆ ከፈርቼ ነማር ኢምፓክት ጂኦኢ ባኪ ነው ይካይ ኪ ሀፖ ነጥያ ስሮ ደይካ ሀፖ ሜጋለያ ኪ ባኪ ነው ይካይ ኪ ሀፖ ነጥያ ቱሙኖ ክሮን ደይከለገ ሶርካር ከባፕን ከላለም ክሮን ኢፒ ደይከለገ ሶርካር ከባፕን ከላበን ሀፖ ስሮ ከወይ ከወይ ከ ሶርካር ላቀ ከነ ፖርትሊ ኪ ሶርካር ሚላዮ ሀፖ ከስቲት ሜጋለያ ኢምፓክት ጂኦኢ ባኪ ነው ይካይ ኪ ሀፖ ነጥያ ስሮ ደይካንገ ከ ሶርካር ኤምዲኤ ከባላኑ በልፍን ኪያ ይግሉ ይካይ ሀፖ ስሮ ለሎት መላው ባ ይለግሉ ሚክማት ግጆኒ ታግኒ ግሲ ጅባምንታን አፈ ነይባ ላሽንሻር ነው ኩሽምባ ሀንተ የፖስ ከትሪያ እንደይሱ ባሽንሻር ነገምን ሲምብለይ ላዳዴ ባውለይ ኡዳን ግደሽቲ ዮብለይ ክንደምነት ሂባን ፈንቲያ ስሮ ያኪኖ ይካይ ክብለከምቲው የከሪ በቀጃ ብንሪው ነረየኖ መናው ባያኪኒ ግሚኒስታር ግብረንመታ ሀፖ አስከትሪያ ላሽንሻር ነው ኩሶይ ይካም ግብግለ ነምታ ጋሪ በቀጃ ብንሪው ምናኔ ኪናንታን ኩምኖ መንቷን በኒዮ ያጋስፓ ሲመት ሲመት ሄነን ከዳው ናገሊለሰን ከዶኒ ግዲሶፊያ ሃሎር ግጂለ ኩማን ዶንገኒ ከሶርካብ ኤምዲኤ ያኪኒ ግ ኖሂካይ ኮንትራክት ባሌ ይቡ ይግጂንክሊ ቱምኒ ለያሰው ነው ይባቱ መንታ ባሌ ሶኮ ከኮንስቲቱንሲ ዶንግ ጂም ሰማ ክሪግጁ ሁነይ ክነ ኢካካም ባለ የሆነ አፖ ክሪክሲ ጀንቲያገ ጆኒ ክፕንዶ ክሬበር አይገጁ ከሆ ይነዋሽ ከሶርካ ባከደይ ብላይ ከጁ ከሆ ከምነ ይበለ ስለያ ወይ ዳብዩ ስለያ ወጅ ሰማ ይቷ በልቡ ተጅክሊ ታንጎ ወደዩ ከመን ጆን ኮንራት ሰማ ሲያም ሁለ ከበለ ረሎንበይ ይቷ በልን ሻይ ቻው ጂም ሰማ ᱟᱢᱟᱱ ᱠᱤᱫᱤ ᱯᱟᱨᱢᱮᱱ ᱠᱚ ᱵᱟᱫ ᱩᱞᱮ ᱫᱚᱱ ᱵᱚᱨᱵᱮ ᱱᱤᱠᱚ ᱟᱵᱟᱫᱟᱨ ᱥᱟᱭ ᱥᱚ ᱠᱚᱱᱨᱚᱫ ᱥᱟᱢᱟᱱ ᱯᱨᱮᱥᱤᱰᱮᱱᱴ ᱥᱚ ᱡᱤᱱ ᱥᱟᱢᱟ ᱵᱟᱫ ᱩᱞᱟᱠ ᱢᱮ ᱨᱩᱵᱚᱭ ᱠᱮᱢᱟ ᱠᱚᱯᱚᱨ ᱡᱚ ᱯᱷᱤ ᱫᱟᱞᱟ ᱡᱟᱱᱛᱩᱨ ᱥᱟᱛᱟᱝ ᱱᱟ ᱜᱤᱵᱱᱟᱭ ᱞᱟᱫᱟ ᱢᱟᱯᱷᱤ ᱯᱷᱤᱢ ᱯᱨᱠᱷᱟᱛ ᱭᱟᱜᱤᱱᱚ ᱦᱤᱠᱟᱭ ᱵᱟᱫ ᱢᱤ ᱠᱤ ᱯᱟᱭ ᱵᱟ ᱡᱚ ᱜᱚᱵᱨᱤ ᱦᱚᱱ ᱭᱚ ᱛᱨᱟᱢ ᱠᱟ ᱟᱨ ᱦᱟᱡᱟᱨ ᱟᱨ ᱦᱚᱥᱨᱟ ᱱᱤᱠᱚ ᱟᱵᱟᱫᱟᱨ ᱥᱟᱵᱨᱚ ᱠᱤᱫ ᱠᱷᱚᱴ ᱡᱚ ᱠᱟᱡᱟ